ຊີວິດຂອງຄົນເຮັດງານເນາະໂຍມເນາະ ອາດຕະມາກໍເຂົ້າໃຈຢູ່ດອກ. ຖ້າເຮົາເຮັດງານເລັວ ກໍຫາວ່າເຮົາລ້ຳເສັ້ນລ້ຳແດນເພິ່ນ, ຖ້າເຮົາເຮັດງານຊ້າ ກໍວ່າເຮົາອືດອາດຍືດຍາດ ເຮັດງານຄືເຕົ່າ. ຖ້າເຮົາໂງ່ ກໍດ່າເຮົາທົ່ວທີບທົ່ວແດນ. ຍົກຕົວຢ່າງອາດຕະມາສະໄໝໄປເຮັດງານເນາະ ຖືກດ່າດີໆ ກໍຍ້ອນວ່າເຮັດບໍ່ຖືກໃຈເພິ່ນ. ເພິ່ນກໍດ່າສາລະພັດເລີຍ ບັກຄວາຍເອີຍ ບັກໂງ່ ດ່າບັກໝາໄປທົ່ວທີບທົ່ວແດນແລ້ວ ຖ້າເຮັດງານບໍ່ຖືກໃຈເຂົາ. ບາງເທື່ອເຂົາຮອດວ່າ ມຶງອອກມາຈາກ ຕອແອແຕ ແຕດໍ ທ້ອງຄວາຍຕິ ມຶງຄືໂງ່ແທ້. ພຸ້ນເດ້ ຖ້າເຮົາເຮັດງານກ່ອນ ກໍວ່າກູບໍ່ໄດ້ສັ່ງ ກູສັ່ງມຶງຕອນໃດ ມຶງຄືພາໂລເຮັດແທ້ ມຶງຄືບໍ່ຟັງກູ ຫັ້ນວ່າ. ຖ້າເຮົາເຮັດງານທີຫຼັງ ກໍມາດ່າເຮົາອີກເດ້ ມຶງບໍ່ມີຫົວຄິດຕິ ມຶງເປັນຫຍັງຄືຈັ່ງຖ້າໃຫ້ແຕ່ກູມາບອກ ເຮັດເອງເອີເອງບໍ່ເປັນຕິ ອັນໃດມັນເຮັດໄດ້ ມັນກໍເຮັດໄປກ່ອນປຽງ ພຸ້ນເດ້. ເພິ່ນກໍຈັ່ງວ່າ ຄົນທີ່ທຳງານດີມັກໜີຫາຍໜ້າ ແຕ່ຄົນທີ່ເດີນຂ້າງໜ້າມັກມີແຕ່ໂຈນໂຍມ. ຂໍຈະເລີນພອນ.